ຊ້ອມກັນເບິ່ງແລ້ວບໍ່? ເຂົ້າກັນແດ່ແລ້ວບໍ່? ເຫຼືອຢູ່ຜູ້ດຽວ. ເອົາ ໃຈເຢັນໆ ບໍ່ຟ້າວດອກ. ຜູ້ນັ້ນທ່ອງມາແຕ່ບ້ານແລ້ວເນາະ ເຂົ້າກັນຢູ່ເນາະ. ດຽວມັນຍັງເຂົ້າດອກ. ກ່ອນໜ້າເກີດມາ ພວກເຮົາກໍບໍ່ຮູ້ວ່າຕົວເອງເປັນໃຜເນາະ. ກ່ອນໜ້ານັ້ນເກີດມາໃຄເປັນຂ້າ ເກີດມາແລ້ວໄຊຂ້າເປັນໃຄເນາະ. ເພາະວ່າຄວາມບໍ່ຮູ້ນັ້ນແຫຼະ ເພາະວ່າຄວາມບໍ່ຮູ້ແຈ້ງ ເພື່ອຄວາມບໍ່ຮູ້ຈິງ ໂດຍຄວາມຈິງຂອງສິ່ງທັງປວງຄືທຳ ບໍ່ຮູ້ທຳ ບໍ່ຮູ້ສາເຫດເກີດ ບໍ່ຮູ້ວ່າເກີດເພາະວ່າຄວາມຢາກຕົວໃດ ຕົວໃດ ເປັນໃດກໍວ່າໄປ ນັ້ນແຫຼະ. ບອກວ່າກ່ອນໜ້າເກີດມາ ຂ້າເປັນໃຄ ເກີດມາແລ້ວໄຊໃຄເປັນຂ້າ ກໍເພາະວ່າຄວາມໄມ່ຮູ້ນັ້ນແຫຼະ ມັນຈຶ່ງເກີດມາ. ແຕ່ເຮົາຊິຫຼໍ່ຫຼອມລ້ານໆດວງໃຈທີ່ໄມ່ຮູ້ ເຂົ້າສູ່ອົງແຫ່ງຄວາມຮູ້ຈິງໆ ຄືພຸດທະ. ພຸດທະຄືຮູ້ແຈ້ງຈິງຕາມຄວາມເປັນຈິງໃນຈິດໃນໃຈຂອງເຈົ້າຂອງ. ແຕ່ວ່າກວ່າຊິຫຼໍ່ຫຼອມລ້ານໆດວງໃຈເຂົ້າມາໄດ້ລວມກັນເປັນໜຶ່ງນະ ຕ້ອງພະຍາຍາມເຮັດຫຼາຍອັນຫຼາຍຢ່າງ ທານ ການສະຫຼະອອກ. ຄຳວ່າທານ ທະນານ ເຄື່ອງຊົ່ງ ເຄື່ອງຕວງ ວັດນ້ຳໜັກໃຈຕົວເອງ ໃນຄວາມເປັນເຈົ້າຂອງ. ທານແລ້ວມັນຊິຈາຄະ ຈິງຫຼືບໍ່ຈິງ ມັນຊິຕັດໃຈໄດ້ບໍ່ ເລີຍເອີ້ນທານມາກ່ອນ. ແຕ່ເປັນຫຍັງຄືວ່າເຮົາຊິຫຼໍ່ຫຼອມລ້ານໆດວງໃຈທີ່ບໍ່ຮູ້ ເຂົ້າມາເປັນໜຶ່ງດຽວກັນ ເຮົາກໍອາໄສອົງພະສຳມາສຳພຸດທະນີ້ແຫຼະ ພະພຸດທະເຈົ້າເຮົານີ້ແຫຼະ ເປັນຫົນທາງຊິມາຫຼໍ່ຫຼອມດວງໃຈໃຫ້ມັນລວມເປັນໜຶ່ງດຽວກັນ. ມີການສ້າງພະພຸດທະຮູບ ພະພຸດທະເຈົ້າ ຮູບເໝືອນພະພຸດທະເຈົ້າ ເປັນເຄື່ອງສະແດງຈຸດໝາຍໃນການຊິມາລວມນ້ຳໃຈໃຫ້ເປັນໜຶ່ງໄດ້ ກໍຄືເລີຍມີການທານ ຄົນລະບາດ 2 ບາດ 10 ບາດ 100 ບາດ 100,000 ບາດ ລ້ານບາດ ກໍແລ້ວແຕ່ຕາມກຳລັງຂອງໃຜຂອງມັນ. ເຮົາເອົາຈຸດໝາຍຫຼໍ່ຫຼອມຕົວເອງໃຫ້ເປັນເນື້ອໜັງຂອງພຸດທະ ຄືພຸດທະເຈົ້ານັ້ນເອງ ທີ່ເຮົາສ້າງພະພຸດທະຮູບແຕ່ລະອົງ ແຕ່ລະອົງນັ້ນ ສ້າງຂຶ້ນດ້ວຍສັດທາ ສ້າງຂຶ້ນດ້ວຍ ທີແລກມັນກໍບໍ່ຮູ້ດອກ ມັນກໍບໍ່ໄດ້ສັດທາອີ່ຫຍັງດອກ ແຕ່ວ່າດ້ວຍຄວາມບໍ່ຮູ້ ກໍເລີຍຫຼໍ່ຫຼອມກັນເຂົ້າມາ ເພື່ອຊິເປັນສູນລວມຈິດໃຈຂອງແຕ່ລະຄົນ ແຕ່ລະຄົນຊິໄດ້ຍິນໄດ້ຟັງທຳ. ຈຸດໝາຍຄືທຳ ທຳຄືອັນສູງສຸດ ເຮົາເອົາທຳເປັນໃຫຍ່ ບໍ່ໄດ້ເອົາຢ່າງອື່ນເປັນໃຫຍ່ ເພື່ອຊິໃຫ້ມັນເຂົ້າເຖິງຕົວນີ້. ແຕ່ວ່າທັງເບິດທັງປວງນັ້ນແຫຼະ ກໍຄືມັນເປັນສິ່ງທັງຫຼາຍທັງປວງຕ້ອງເພິ່ງພາອາໄສເຊິ່ງກັນແລະກັນ ຍ່ອມມີເຫດມີປັດໄຈໃຫ້ເກີດຂຶ້ນ. ຄືມີເຫດທັງຫຼາຍອັນເປັນເຫດໃຫ້ເກີດຄົນມາລວມກັນ ເພື່ອຊິໄດ້ຍິນໄດ້ຟັງທຳຄວາມຈິງອັນສູງສຸດນະ ກໍເລີຍມີການສ້າງພະພຸດທະຮູບ ມີກຳລັງມາກ ເພາະທຸກຄົນກໍມີຈຸດໝາຍ ເຂົາວ່າຢາກບູຊາພະພຸດທະເຈົ້າ ກໍເລີຍເອົາພະພຸດທະຮູບລະມາສ້າງກ່ອນ ເປັນເຄື່ອງ ເປັນສູນລວມໃຫ້ເປັນໜຶ່ງຊະກ່ອນ. ເມື່ອເຂົາມາຮູ້ມາລວມແລ້ວ ເຮົາກໍສ້າງແຜ່ນດິນທີ່ຮອງຮັບບຸກຄົນທັງຫຼາຍ ເປັນທີ່ຮອງຮັບທຳມະຂອງພະພຸດທະເຈົ້າ ກໍເລີຍວ່າແຜ່ນດິນນີ້ ຖະໜົນນີ້ ຫຼືທຸກໆຢ່າງທີ່ເກີດຂຶ້ນໃນສິ່ງນີ້ ກໍອາໄສກຳລັງຂອງພະພຸດທະເຈົ້າ ເປັນພຸດທະບາລະມີຂອງພະພຸດທະເຈົ້າຕ່າງຫາກ. ເຮົາອາໄສກຳລັງເພິ່ນ ອາໄສຄວາມຮູ້ຈາກເພິ່ນ ມາຫຼໍ່ຫຼອມລ້ານໆດວງໃຈໃຫ້ເຂົ້າມາສູ່ ນະ ສະຖານທີ່ແຫ່ງນີ້ ມາຟັງຄວາມຈິງ ມາຮູ້ມາເຫັນຕົວຕົນທີ່ແທ້ຈິງຂອງເຈົ້າຂອງເອງ ແລ້ວກໍຊິມາລະຕົວຕົນຂອງເຈົ້າຂອງເອງ ກໍເລີຍຕ້ອງອາໄສຮູບຮ່າງກາຍຂອງແຕ່ລະຄົນເຄື່ອງມາ ແຕ່ວ່າໂຕມາແທ້ໆຄືໂຕໃຈນັ້ນແຫຼະ. ທຸກສິ່ງທຸກຢ່າງທີ່ເຮັດໄປນີ້ ເຮັດເພື່ອທີ່ໃຫ້ເຫັນຄວາມຈິງ. ຈິງຫຍັງ? ຈິງທຸກ. ຄົນເຮົາເກີດມາທຸກ ເພາະວ່າຫຍັງ? ທຸກເພາະວ່າຢາກ ນັ້ນແຫຼະ. ກໍເລີຍຫາເຮັດໄປຕ່າງໆນານາສາລະພັດ ເພື່ອຊິເອົາຮູບ ລົດ ກິ່ນ ສຽງ ຮູບວັດຖຸທັງຫຼາຍມາບຳລຸງບຳເລີເຈົ້າຂອງເອງ ເພື່ອໃຫ້ພົ້ນຈາກທຸກ. ແຕ່ວ່າອັນນັ້ນບໍ່ແມ່ນຄວາມພົ້ນຈາກທຸກ ເປັນການຜູກມັດເຂົ້າຫາທຸກຍິ່ງກວ່າເກົ່າອີກ. ເພາະວ່າມັນປ່ອຍມັນວາງບໍ່ເປັນ. ເຮົາຈຶ່ງສ້າງສະຖານທີ່ນະ ຕາມລອຍຕາມແນວທາງພຸດທະເຈົ້າພາສ້າງຫັ້ນແຫຼະ ເພື່ອໃຫ້ຄົນມາຟັງ ມາຟັງເລື່ອງລາວຂອງຕົວເອງເດ້ ບໍ່ໄດ້ຟັງເລື່ອງຜູ້ອື່ນເດ້. ຄວາມຈິງຄືຟັງເລື່ອງຂອງຕົວເອງ ທີ່ຕົວເອງກໍໄມ່ຮູ້. ຈຶ່ງບອກວ່າກ່ອນໜ້ານີ້ເກີດມານີ້ ຂ້າເປັນໃຜ? ເກີດມາແລ້ວໄສ ໃຜຈະເປັນຂ້ານີ້ແໝ? ແລ້ວຕາຍໄປແລ້ວນີ້ ຕົວເອງນີ້ຊິໄປເປັນໃຜອີກນີ້ແໝ? ບັດນີ້ມັນເຂົ້າມາແລ້ວ ເມື່ອເຂົ້າມາໄດ້ຍິນໄດ້ຟັງແລ້ວ ການໄດ້ຍິນໄດ້ຟັງທຳມະເປັນເຫດແຫ່ງການຄິດ ການຄິດເປັນເຫດແຫ່ງການເຫັນ ເຫັນຄວາມຈິງຈາກປະສົບການຈິງໃນຊີວິດຈິງຂອງເຈົ້າຂອງເອງ. ເມື່ອເຫັນແລ້ວຊິລະໄດ້ຫຼືບໍ່ລະໄດ້ ກໍເລີຍມີການຝຶກຫັດຂົ່ມຈິດຂົ່ມໃຈໂດຍສິນໂດຍພາວະນານັ້ນເອງ. ທານ ສິນ ພາວະນາ ເປັນເຄື່ອງນຳພາໃຫ້ຕົວເອງອອກຈາກຄວາມໄມ່ຮູ້ ຄວາມທຸກ ຄວາມບໍ່ຮູ້ ຈຶ່ງພາເຮັດໄປສາລະພັດຢ່າງໃນການເສຍສະຫຼະຕົວເອງ. ຄົນເຮົາຖ້າເຮັດຫຍັງ ຖ້າບໍ່ມີສິ່ງໃດນັ້ນ ຄືບໍ່ມີແນວໃດ ບໍ່ມີແນວແລກ ມັນບໍ່ຢາກເຮັດເດ້. ນີ້ຄືຄວາມຈິງຂອງແຕ່ລະຄົນໃນທີ່ຜ່ານມາໃນຊີວິດເດີ. ຈິງຫຼືບໍ່ຈິງ ເຈົ້າຂອງກໍຄິດເອົາເອງວ່າເຈົ້າຂອງເປັນບໍ່. ນັ້ນແຫຼະ ຄົນເຮົາຢາກໄດ້ລະ ມັນຈຶ່ງເຮັດ ຢາກໄດ້ກໍໄດ້ມາເພື່ອຕົວເອງນັ້ນແຫຼະ. ແຕ່ວ່າໃນທາງພຸດທະສາສະໜາ ຫົນທາງແຫ່ງຮູ້ຕື່ນຮູ້ເບີກບານອັນນີ້ ເຮັດບໍ່ຢາກໄດ້ເດ້ ເຮັດສະຫຼະອອກ. ຈຶ່ງວ່າ ທານ ທານັງ ຫຼື ທະນານ ເຄື່ອງຕວງ ເຄື່ອງຊ່ວງນ້ຳໜັກແຫ່ງຕົນ. ຄຳວ່າທານ ຫຼືວ່າສະຫຼະອອກ ຈະສະຫຼະອອກໂດຍຈາຄະບໍ່ ອອກຈາກຈິດ ອອກຈາກໃຈຈິງໆບໍ່ ນີ້ແຫຼະ. ດັ່ງທາງພຸດທະສາສະໜາເຮົາຈຶ່ງວ່າ ເຮົາບໍ່ໄດ້ເຮັດເພື່ອເອົາ ໄມ່ໄດ້ເພື່ອເອົາ ໄມ່ໄດ້ເພື່ອເປັນ ເພື່ອສະຫຼະອອກ ເພື່ອປ່ອຍ ເພື່ອວາງນັ້ນແຫຼະ. ຖ້າບໍ່ເອົາຮູບ ເອົາວັດຖຸມາເປັນເຄື່ອງສົມມຸດໃຫ້ເປັນການບໍລິຈາກກ່ອນ ມັນກໍບໍ່ສາມາດສະຫຼະແຮງກາຍມາໄດ້. ຖ້າມັນບໍ່ສາມາດສະຫຼະແຮງກາຍ ມັນກໍສະຫຼະແຮງໃຈບໍ່ໄດ້. ໃຈຄືຄວາມຍຶດໝັ້ນຖືໝັ້ນ ກໍສະຫຼະຕົວນີ້ບໍ່ໄດ້. ເຖິງວ່າຫັດສະຫຼະ ຫັດບໍລິຈາກໂດຍຈິງໆ ຈາຄະ ຂາດຈາກຄວາມເປັນຕົວຕົນ ຂາດຈາກຄວາມເປັນເຈົ້າຂອງຈິງໆ ວ່າທານ ຈາຄະ ຊັ່ງນ້ຳໜັກຕົວເອງ. ບາດນີ້ຍັງເສຍດາຍ ຍັງຫວັງຜົນໃນທານ ຍັງມີຈິດຜູກພັນໃນທານຢູ່ບໍ່? ຫວັງຜົນໃນທານ ນັ້ນແຫຼະ ເປັນຈັ່ງຊັ້ນ. ພຸດທະສາສະໜານີ້ບໍ່ແມ່ນທານເພື່ອເອົາເພື່ອເປັນເດ້ ທານເພື່ອບໍ່ເອົາບໍ່ເປັນ ເພື່ອບໍ່ມີ ເພື່ອໃຫ້ເຂົ້າເຖິງຄວາມບໍ່ມີ ນັ້ນແຫຼະ ພາເຮັດໄປເບິດທຸກຢ່າງ. ບາດນີ້ໂດຍຮູບວັດຖຸຂອງເຮົາ ບໍ່ວ່າຊິເປັນອາຫານ ເຄື່ອງນຸ່ງຫົ່ມ ຢາຮັກສາໂລກ ເງິນທອງຕ່າງໆ ເຮົາກໍສະຫຼະອອກມາໄດ້ແລ້ວນະ ເຂົ້າໃຈແລ້ວວ່າເຮົາເຮັດເພື່ອຫຍັງ. ຕໍ່ມາເຮົາກໍມາສະຫຼະແຮງກາຍໃນການທີ່ສະຫຼະຄວາມເຫັນແກ່ຕົວຂອງຕົວເອງ ສະຫຼະ ລອງເບິ່ງດູ ຄວາມມັນເມື່ອຍ ຄວາມມັນເໜັດເໜື່ອຍ ຄວາມມັນຢາກເຕັມໃຈເຮັດຈັ່ງຊີ້ ມັນເປັນແບບໃດ? ແຕ່ກີ້ເຮົາຢາກໄດ້ນັ້ນຢາກໄດ້ນີ້ ເຮົາກໍລົງແຮງ ຢາກໄດ້ເງິນເຮົາກໍໄປຮັບຈ້າງ ນັ້ນ ເທິງແຮງກໍເມື່ອຍ ເທິງຢາກໄດ້ຂອງພ້ອມ. ແຕ່ວ່ານີ້ມັນແປກກັນ ມັນຄືຫັນຫຼັງໃຫ້ກັນ ສະຫຼະເພື່ອຄວາມບໍ່ມີຕົວຕົນ ສະຫຼະກຳລັງແຮງກາຍນີ້ເພື່ອໃຫ້ເກີດ ເຫັນຫຍັງ? ເຫັນທຸກ ເຫັນທຳ ເຫັນໂທດຂອງຮ່າງກາຍອີກ ນັ້ນແຫຼະ. ມີແຕ່ຄວາມລະອຽດເລິກເຊິ່ງເດ້ ທຳມະຂອງພຸດທະເຈົ້າເຮົາ ໃນຄວາມລະອຽດເລິກເຊິ່ງອັນນີ້ ມີແຕ່ຊິສະຫຼະອອກ ໄມ່ໄດ້ທຳເພື່ອເອົາ ໄມ່ໄດ້ທຳເພື່ອເປັນເດ້ ນັ້ນແຫຼະ. ເພິ່ນຈຶ່ງເອົາທານຂຶ້ນກ່ອນ ຈັ່ງມາສິນນຳ ຈັ່ງມາເປັນພາວະນາ ທານ ສິນ ເນກຂຳມະ ນັ້ນ ທານ ສິນ ພາວະນາ ນັ້ນແຫຼະ. ແລ້ວຈັ່ງມີວິລິຍະນະ ຢູ່ໃນວິລິຍະນັ້ນກັບປັນຍາ ມັນກໍເກີດຂຶ້ນພ້ອມໆກັນລະ. ປັນຍາ ວິລິຍະ ຂັນຕິ ສັດຈະ ນີ້ຊິມີໃນກັນນັ້ນແຫຼະ. ປັນຍາເພິ່ງຮູ້ໄດ້ດ້ວຍຄວາມພຽນເດ້. ມັນຊິລະຈິງຫຼືບໍ່ລະຈິງ ມັນເມື່ອຍແລ້ວມັນສູນບໍ່ ນີ້ແໝ ນີ້ແຫຼະ ຈຶ່ງບອກວ່າ ລົດແຫ່ງທຳຊະນະລົດທັງປວງ ແຕ່ວ່າລົດແຫ່ງທຳນັ້ນເອົາໃຫ້ກັນບໍ່ໄດ້. ບຸກຄົນຜູ້ນັ້ນຜູ້ນັ້ນນະ ຈະຕ້ອງເຂົ້າມາເຮັດເອົາເອງ ເປັນເອົາເອງ ຮູ້ແລະສຳຜັດ ຮູ້ສຶກໂດຍຕົວເອງ. ບໍ່ມີຜູ້ໃດເຮັດໃຫ້ໃຜໄດ້ ສິ່ງເຫຼົ່ານີ້ ກຳແກ້ໃຫ້ກັນບໍ່ໄດ້. ຄວາມສີວິໄລ ຄວາມສີວິໄລ ຄວາມເລີດ ອາລົມຄວາມຮູ້ສຶກແຫ່ງທຳ ເຮົາຕ້ອງເປັນຜູ້ປະຕິບັດເອງ ຮູ້ເອົາເອງ ສຳຜັດໂດຍກາຍ ສຳຜັດໂດຍໃຈຂອງເຮົາເອງ ຈັ່ງຊັ້ນ. ມີຄວາມອົດຄວາມທົນກັບຫຼາຍໆຢ່າງທີ່ກະທົບກະທັ່ງ ເຫັນບໍ່? ທານ ສິນ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະນີ້ຄືຄວາມຈິງ. ຄຳວ່າຈິງນີ້ບໍ່ແມ່ນແຕ່ຈິງແຄ່ຄຳເວົ້າຂອງຄົນທີ່ວ່າຮັບປາກວ່າເຮັດບໍ່ໄດ້ ມຶງເສຍສັດຈະ ບໍ່ແມ່ນແຄ່ນັ້ນເດ້. ຄືຄວາມຈິງ ຈິງໃນສິ່ງທັງປວງທີ່ເກີດຂຶ້ນແລ້ວດັບທັງເບິດເລີຍ ບໍ່ມີສິ່ງໃດສິ່ງໜຶ່ງຊິຈີລັງຢັ້ງຢືນຈັກອັນຈັກຢ່າງ. ຄວາມເກີດເປັນທຸກ ຄວາມເກີດເປັນໂລກ ຄວາມເກີດເປັນປ່ວຍ ຄວາມເກີດເປັນພັດພາກ ຄວາມເກີດເປັນຕາຍ ເນີ້ຍຄືຈິງອັນນີ້. ເກີດແກ່ເຈັບຕາຍ ນີ້ຄືຄວາມຈິງອັນໜຶ່ງ. ສິ່ງທັງຫຼາຍທັງປວງນີ້ເປັນອະນິດຈັງ ເປັນທຸກ ເປັນອະນັດຕາ ທັງເບິດເລີຍນີ້ ນີ້ຄືຄວາມຈິງອັນໜຶ່ງ. ແລ້ວກໍເວົ້າຫຍັງກໍເວົ້າໄປຕາມສັດຈະຈັ່ງຊີ້ ຄືຕະຂອງຕົວເອງທຳມາແນວໃດກໍເວົ້າໄປຕາມຄວາມຈິງແນວນັ້ນ ຈັ່ງຊີ້ນະ. ສັດຈະ ເປີດເຜີຍ ທຳມະນະ ເປີດເຜີຍ ປິດບັງມັນເສົ້າໝອງ ເປີດເຜີຍຈຶ່ງຮຸ່ງເຮືອງ ປິດບັງມັນເສົ້າໝອງ. ຄືຄົນນີ້ຊິຫວງແຫນຄວາມເລວຄວາມຊົ່ວຂອງເຈົ້າຂອງເດ້ ກຽດຕິຍົດ ແລະ ສັກສີ ຄວາມມີໜ້າມີຕາ ຢ້ານເສຍໜ້າເສຍຕາ ບໍ່ກ້າເປີດເຜີຍຄວາມຈິງໃນໃຈຂອງເຈົ້າຂອງທີ່ເຄີຍເຮັດຜິດພາດມາແລ້ວ ຈັ່ງຊີ້ ກໍເລີຍເອົາແນວບໍ່ດີຂົ່ມ. ບາງຄົນກໍເອົາຍົດຖາບັນດາສັກ ຕຳແໜ່ງຫຍັງຕ່າງໆນານາ ເພື່ອຊິປິດບັງຄວາມຜິດຂອງເຈົ້າຂອງ ຄືມັນບໍ່ຍອມຮັບ ຖ້າບໍ່ຍອມຮັບແລ້ວມັນກໍແກ້ໄຂບໍ່ໄດ້. ຄົນເຄີຍລັກຂອງຄົນ ຄົນເຄີຍຂ້າເຄີຍຕີຄົນ ຄົນເຄີຍຂາຍຢາບົງຢາບ້າ ເຄີຍຕົວະຄົນ ຖ້າເຮົາຍອມຮັບຄວາມຈິງຂອງມັນປຶບ ມັນກໍແກ້ໄຂໄດ້. ແຕ່ວ່ານີ້ຖ້າເຮົາບໍ່ຍອມຮັບຄວາມຈິງ ສົມມຸດວ່າເຮັດຜິດຈັ່ງຊີ້ ກໍບໍ່ຍອມຮັບຜິດ ເອົາເງິນໄປສູ້ຄະດີແບບນັ້ນແບບນີ້ ເພື່ອຊິຮັກສາຕຳແໜ່ງເຈົ້າຂອງ ເພື່ອຊິຮັກສາໜ້າເຈົ້າຂອງ ພວກນີ້ກໍເຮັດຫຍັງບໍ່ໄດ້ ແກ້ໄຂບໍ່ໄດ້. ນີ້ລະເອີ້ນວ່າສັດຈະອັນໜຶ່ງ ເຫັນບໍ່? ຖ້າຍອມຮັບວ່າຜິດລະ ຍອມຮັບໂທດລະ ຄວາມເປັນຈິງແບບນີ້ແບບນີ້ລະ ນີ້ລະສັດຈະອັນໜຶ່ງ ເຫັນບໍ່? ນັ້ນແຫຼະ ຄືຍອມຮັບວ່າເຈົ້າຂອງເຄີຍເປັນຄົນບໍ່ດີມາກ່ອນ. ຖ້າມັນເປີດເຜີຍບໍ່ໄດ້ ກໍຍອມຮັບໃນໃຈ ແລ້ວກໍຄ່ອຍໆແກ້ໄຂຕົວເອງພາຍໃນ ພາຍໃນຕົວະ. ກໍຄ່ອຍເຮັດອີ່ຫຍັງກໍເຮັດໄປຕາມຈິງເດ້ບາດນີ້ ນັ້ນ ມັນກໍໄປຈັ່ງຊັ້ນ. ນີ້ແຫຼະ ຫຼາຍໆຢ່າງທີ່ເຮົາຕ້ອງມາສຶກສາສັດຈະ. ເມື່ອຄົນມີສັດຈະ ເມື່ອມີສັດຈະແລ້ວກໍຕ້ອງມີຈິດຕັ້ງໝັ້ນໃນການທີ່ຄາຍຕົວເອງ ກໍຄືອະທິຖານ. ນີ້ແຫຼະ ອະທິຖານບາລະມີ ແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາ ປາດຖະໜາເພື່ອຊິລະຕົວເອງ ກໍຕ້ອງຍອມຮັບຄວາມຈິງ ປາດຖະໜາທີ່ຈະລະຄວາມເປັນອັດຕາຕົວຕົນ ລະຄວາມເຍີ້ຍິງຈອງຫອງຂອງເຈົ້າຂອງ ລະຄວາມເຫັນແກ່ຕົວຂອງເຈົ້າຂອງ. ຄວາມເຫັນແກ່ຕົວມັນຂ້າຄົນກໍໄດ້ ລັກຂອງໃຜກໍໄດ້ ເຮັດອີ່ຫຍັງກໍໄດ້ ວາງຢາພິດກໍໄດ້ ມັນທຳມະດາເດ້. ນັ້ນແຫຼະ ຍອມຮັບຄວາມຈິງຂອງມັນ ຫຼືວ່າອະທິຖານບາລະມີນັ້ນນະ ແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍ. ຈຸດໝາຍຄືວ່າເຮົາຊິຍອມຮັບຄວາມຈິງ ເຮົາຊິລະ ເຮົາຊິຄາຍ ເຮົາຊິພະຍາຍາມໃຫ້ມັນເຖິງທີ່ສຸດ ຄືຄວາມປ່ອຍໃຫ້ໄດ້. ສະນັ້ນຈຶ່ງຕ້ອງຍອມຮັບຄວາມຈິງ. ເມື່ອມັນຍອມຮັບຄວາມຈິງແລ້ວ ມັນກໍມີເມດຕາເຂົ້າໄປແລ້ວ ເກີດຄວາມເມດຕາສົງສານກັບຕົວເອງ ທີ່ຕົວເອງຫຼົງຜິດ ທີ່ເຄີຍກະທຳບຽດບຽນຜູ້ອື່ນ ວ່າກຳທັງຫຼາຍກະທຳມາແລ້ວ ລ້ວນແລ້ວແຕ່ຕົກແກ່ຕົນນະ ມັນບໍ່ໄປໃສ. ມັນເລີຍເກີດຄວາມສົງສານຕົວເອງ ຮັກຕົວເອງ ສົງສານຕົວເອງ ຮັກຕົວເອງ ມັນກໍບໍ່ມີຜູ້ໃດຢາກບຽດບຽນ ຢາກຖືກບຽດບຽນ ບໍ່ມີຜູ້ໃດຢາກຖືກຕີຂ້າ ລັງແກ ທຳລາຍ ລັກສິ່ງລັກຂອງຕົວເອງ ມັນກໍບໍ່ເຮັດຜູ້ອື່ນນັ້ນແຫຼະ ຈັ່ງວ່າ. ແລ້ວເຂົາສຸດທ້າຍແລ້ວ ເມື່ອມັນເຫັນສູ່ຄວາມເປັນຈິງແລ້ວ ຖ້າເຮົາເຂົ້າໄປຍຶດໃນສິ່ງໃດສິ່ງໜຶ່ງກໍຕາມ ເຮົາກໍຕ້ອງທຸກນະ. ມັນກໍເລີຍບີບໃຈຕົວເອງໃຫ້ປ່ອຍວາງນັ້ນແຫຼະ. ຈັ່ງວ່າທານ ສິນ ພາວະນາ ກໍມາລວມລົງຕົງນີ້. ຖ້າເຮົາບໍ່ປ່ອຍຈາກສິ່ງທັງປວງ ເຮົາກໍໄປເກີດນຳສິ່ງທັງປວງຫັ້ນແຫຼະວະ ມັນຊິໄປໃສ? ນັ້ນແຫຼະ ຄືເວົ້າເລື່ອງສັງສາລະວັດ ຫຼື ກຳມະວັດ ວິບາກວັດ ຄືສະແດງມື້ຄືນນີ້ ເປັນເລື່ອງທີ່ລະອຽດເລິກເຊິ່ງຄືຫຍັງນີ້ເດ້ ບໍ່ແມ່ນເລື່ອງຫຼິ້ນທຳມະດາເດ້ນັ້ນ. ເຮົາອາດຊິເຫັນແຕ່ຕົ້ນເຫດ ປາຍເຫດ ບໍ່ແມ່ນຕົ້ນເຫດ. ເຮົາເຫັນປາຍເຫດວ່າເຂົາມາທຳລາຍເມືອງຈັ່ງຊັ້ນຈັ່ງຊີ້ ມາທຳລາຍພຸດທະສາສະໜາຈັ່ງຊັ້ນຈັ່ງຊີ້. ທີ່ຈິງທຸກຢ່າງມັນມີເຫດນະ ມັນເປັນອິດຖະປັດຈະຍະຕາທັງເບິດນັ້ນແຫຼະ. ເຫດ ແລະ ປັດໄຈທັງຫຼາຍຍ່ອມອາໄສເພິ່ງພາເຊິ່ງກັນໃຫ້ເກີດຂຶ້ນ. ເຮົາຕ້ອງວາງມັນໃຫ້ໄດ້. ນັ້ນແຫຼະ ຈັ່ງວ່າ ທີນີ້ ແມ່ນເຮົາຊິບໍ່ຮູ້ວ່າເຮົາໃນອະດີດຊາດເປັນໃຜກໍຊ່າງ ຫຼືໃນອະນາຄົດເຮົາຊິເປັນໃຜຕໍ່ໄປ ຫຼືຈະເປັນໃຜຕໍ່ໄປກໍຊ່າງມັນ ທຸກຢ່າງລະໄດ້ໃນປັດຈຸບັນ ຮູ້ໄດ້ໃນປັດຈຸບັນນະ. ອະດີດບໍ່ສຳຄັນ ປັດຈຸບັນກໍບໍ່ ອະດີດບໍ່ສຳຄັນ ອະນາຄົດກໍຍັງບໍ່ມາເຖິງ. ລວມລົງມານີ້ ເຂົ້າເຖິງແລ້ວຊຶ່ງປັດຈຸບັນນະຂະນະ ຄືຮູ້ລົມຫາຍໃຈເຂົ້າອອກ. ເຮົາກໍຮູ້ທຸກຢ່າງເອງໃນເຮົາເອງນັ້ນແຫຼະ ເພາະເຮົາຍອມຮັບມັນແລ້ວນີ້. ໃນທານເຮົາກໍເຕັມໃຈວ່າ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນ ບໍ່ຫວັງ ບໍ່ຢາກໄດ້ທານ. ສິນເຮົາກໍຮູ້ແລ້ວວ່າຄືການຮັກສາຜູ້ອື່ນ ບໍ່ໄປບຽດບຽນທຳລາຍຜູ້ອື່ນ ມັນກໍບໍ່ບຽດບຽນຕົນຫັ້ນຕົວະ. ພາວະນາເຮົາກໍເຫັນແລ້ວໃນສະພາວະອາລົມຄວາມຮູ້ສຶກຂອງຕົວເອງ ມີຄວາມພໍໃຈ ແລະ ບໍ່ພໍໃຈ ຄວາມພໍໃຈກໍເກີດ ຄວາມບໍ່ພໍໃຈກໍເກີດ ນີ້ແໝ ມັນກໍເຂົ້າມາຕົວະ. ປັນຍາກໍຄືຮູ້ແຈ້ງແທງຕະຫຼອດຕາມຄວາມເປັນຈິງ ປັນຍາຮອບຮູ້ໃນກອງສັງຂານ ທັງຫຼາຍເຫຼົ່ານີ້ທີ່ກະທຳໄປ ບໍ່ວ່າກາຍ ວາຈາ ຈິດ ໂດຍມີຈິດເຈດຕະນາເປັນໃຫຍ່ເປັນປະທານຢູ່ແລ້ວນະ ມັນກໍຮູ້ຕົວະ ເຫດປັດໄຈນີ້ໄປເກີດ ເຫດປັດໄຈນີ້ໄປດັບ ນັ້ນ ອະວິຊຊາຖືກເປີດເຜີຍຂຶ້ນຕົວະ ຖິ້ມ ຈັກບໍ່ລະ? ແລ້ວກໍມີຄວາມພຽນ ມີຄວາມພະຍາຍາມ ມີຄວາມອົດ ມີຄວາມທົນ ມີສັດຈະ ມີຄວາມຕັ້ງໃຈມຸ່ງໝັ້ນສູ່ຈຸດໝາຍ ກໍສຸດທ້າຍແລ້ວກໍລົງສູ່ເມດຕາ ແລະ ອຸເບກຂາ ເນຍ ມັນກໍປ່ອຍ ມັນກໍວາງຂອງມັນເອງ. ເນຍ ຝຶກເອົາ. ສະນັ້ນ ເຮົາຊິປ່ອຍດ້ວຍການຄິດ ມັນກໍປ່ອຍບໍ່ໄດ້ ປ່ອຍວາງກໍແບບຄິດເອົາກໍເຮັດບໍ່ໄດ້. ຄວາມຄິດເອົານັ້ນນະ ແຄ່ວ່າສຳມາທິດຖິ ເຫັນຕາມຄວາມເປັນຈິງ ໂດຍການຄາດຄະເນກໍຖືກຕ້ອງ ເຫັນຕາມຄວາມຈິງວ່າມັນເປັນແບບນີ້ຈິງໆເນາະ ນີ້ ນຶກລົງໄປແລ້ວສະຫຼຸບຫາເຫດຜົນມັນ ອໍ ມັນເປັນແບບນີ້ຈິງເນາະ ມັນກໍລົງໄດ້ ມັນກໍເລີຍລົງໃຈໃນລະດັບໜຶ່ງ. ແຕ່ວ່າຊິປ່ອຍຈິງໆ ຈະຕ້ອງບໍ່ມີການຄິດ ຈຶ່ງໃຫ້ທຸກຄົນເອົາລົມຫາຍໃຈນັ້ນລະເປັນເຄື່ອງຢູ່ໃນປັດຈຸບັນ. ລົມຫາຍໃຈ ເພິ່ນບອກວິທີທີ່ງ່າຍແລ້ວ ອານາປານະສະຕິ ບໍ່ມີພິທີເດີ ຮູ້ເຂົ້າມາລົມຫາຍໃຈເມື່ອໃດນີ້ ເປັນປັດຈຸບັນນະຂະນະທັນທີ ເປັນສະຕິທັນທີ. ອະດີດອະນາຄົດຖືກລະ ຖືກດັບໄປທັງເບິດນັ້ນແຫຼະ ຕັນຫາລາຄະຖືກດັບໄປຈົນເບິດ ນັ້ນແຫຼະ ຈັ່ງວ່າ ກິເລດມັນກໍຍັງເກີດໄດ້ຕະຫຼອດເວລາ ຕັນຫາອຸປາທານ ຄວາມຢາກ ຄວາມໂມໂຫ ຄວາມອັນນັ້ນນີ້ ເກີດໄດ້ຕະຫຼອດເວລາ. ເຄື່ອງຂົ່ມມັນເປັນຫຍັງຊິເກີດໄດ້ຕະຫຼອດເວລາບໍ່ໄດ້? ຊິໄປຄາພິທີອີ່ຫຍັງ? ຄິດເບິ່ງຕອນມັນສູນໃຫ້ຄົນ ມັນສູນຂຶ້ນຟຶດຂຶ້ນ ມັນກໍຈຶ່ງບໍ່ໄດ້ມີພິທີລີລາ ບໍ່ໄດ້ຕັ້ງທ່າ ບໍ່ໄດ້ສະມາທານຫຍັງ ບໍ່ໄດ້ໃສ່ຊຸດຂາວ ບໍ່ໄດ້ອາບນ້ຳແປງຟັນ ນັ້ນແຫຼະ ເອົາກັນເລີຍ ຈັກວ່າລະ ຫັນເຂົ້າມາສູ່ລົມພັບທັນທີໂລດ. ມັນກໍເປັນປັດຈຸບັນນະຂະນະ ມັນກໍລະໃນປັດຈຸບັນນະຂະນະທັນທີທີ່ຮູ້ຢູ່ໃນລົມຫາຍໃຈເຂົ້າອອກຂະນັ້ນເດ ນະ. ຜູ້ໃດຕາຍໄດ້ໃນລົມຫາຍໃຈເຂົ້າອອກຫັ້ນນະ ບໍ່ໄດ້ຄິດເຖິງສິ່ງໃດສິ່ງໜຶ່ງ ມັນບໍ່ເກີດດອກນະ ແຄ່ນັ້ນແຫຼະ ພໍ.